ደራይብ እት ልትበህል እት ሀላ፣ ወድ ሚን አድም ሕኩመት ምን አሰሳ ወሐር ለዘህራ፣ ረይም ዕምር ለቡ ናይ እቅትሳድ ወስያሰት ጽበጥ ለቡ ጋር ቱ። ዘበናይ አከቦት ደራይብ ወጀማርክ ምዶል አንበተ ምን ልትበህል እት ኤሪትርያ፣ እት ዘበን ጥልያን ክምሰል አንበተ ልትሀደግ። ቀደሜሁመ ምን ገብእ ሸዐብ ኤሪትርያ ሰኒ ፈሀም ሰበት ዐለ፣ እብ ሜርሐቱ ወእብ ከነትቡ ምኑ ለልጠለብ ደራይብ ደፍዕ ክምሰል ዐለ ልትአመር። ደራይብ ምንላ ምህም እተይ ሕኩመት ዲብ ገብእ፣ ምስል ስያሰት ሕኩመት ለገይስ ለዐበ መሻቀይ ሕኩመት ቱ። ደራይብ እብ ምራድ ወእብ ንየት ኖስ እግል ሕኩመት ለልትደፈዕ እንዴ ገብእ፣ እብ ቀዋኒን እተይ ለረክብ ወክ መካስብ ለቡ ነፈር አው መአሰሰት እግል ልድፍዖ ለቦም ዋጅብ ቱ። እብ ገበይ ደራይብ ምን ሸዐብ ለልትአከብ እተይ፣ ሕኩመት እብ ሐዲስ እግል ሸዐብ ለተህይቦ ክድሞታት እግል ልግባእ ለልትአከብ እተይ ሕኩመት ቱ። ሕኩመት፣ አብያት መዳርስ፣ እስብዳልያት፣ ጸረጊት፣ ከዛናት ወብዕድ ወራት ዐማር እግል ጠወሮት ለትወድዩ ደፍዕ፣ እግል ድፋዕ ደውለት ወገበይ ቃኑን እግል አርትዖት፣ እግል እዳረት ወመህየት ሸቃለ ሕኩመት ዓመተን፣ ኩሉ ነሻጣት ሕኩመት እግል ቲዴ፣ ምን ሸዐብ እበ ትረክቦ ገበይቱ እግል ትትዓወት ለትቀድር። ወእሊ እት መዓል እግል አውዓሎት ህዬ ሕኩመት አዋጅ እፍግርት እሉ ሰበት ተ፣ ክሉ ደፍዕ ደራይብ ለገኖሕ ነፈር እብለ አዋጅ ሕኩመት እግል ልጊስ ልትቀሰብ። እሊ ለእሉ እምበል ደፍዕ ደራይብ ህዬ ኦፊቾ ታሰ በህለት እተይ ቀበት ዐድ መካትቡ እንደ ካስተ እግል ልትከበት ሕኩመት እግል ሸዐብ እድሉይቱ ክምሰል ህሌት ልትአመር። እላ ለእለ እምበ መክተብ ሐተ ዐባይ ዔጻት እቅትሳድ ሕኩመት ዲብ ገብእ መስኡልየተ እት ውዛረት ማልየት ቱ። እትለ ወክድ እሊ፣ ምን ሸዐብነ መናፍዕ ደራይብ ሕኩመት ለኢለአምር ሀለ እግል ኒበል ኢንቀድር። እትለ አውካድ እሊ፣ ደራይብ ሕኩመት ለልትዳፈዕ እተ አውካድ ሰበት ቱ፣ እት እሊ ናይ ዮም በርናምጅነ እሉ ለጋንሕ ፍንቱይ በርናምጅ እዱልያም እግልኩም ሀሌነ። ሱከር ነባት፣ ሱከር ነባት፣ ገቢልነ ታይብ፣ ሱከር ነባት፣ ሱከር ነባት፣ ገቢልነ ታይብ፣ ሱከር ነባት ለዘቱ መክተብ እተይ ደራይብ ቀበት ዐድ ምን ሸዐብ ለረክቡ እተይ ተጃረት ወሐርስ ወብዕድ እሉ ለመስል እሰለስ እንክር ካፍለቱ ህሌት። ህቱ ህዬ፣ አወላይ ለብዙሕ እተይ ለቡ፣ ካልእ ምግባይ እተይ ለቡ፣ ወሳልስ ህዬ ምብዝሑ ሸዐብ ለነሽጥ ዲቡ ክምሰል ደገኪን መስል እት ሳልሰይት ደረጀት ልትረተብ። ወእሎም ክሎም ሐሰብ እተዮም ደራይብ ዳፍዖም። ፋይሕ አምር እግል ለህለ እግልነ፣ መስኡሊን እለ መክተብ እላ ወገሌ ምን ሸዐብ አስእለት እንደ ወጀህነ፣ በሊስ ራክባም ሰበት ህሌነ እግል ትታብዑነ ንስኤ። መእተዮ እግል ልግበእ እግልነ፣ መስኡል ወክ ሙዲር ዓም መክተብ እተይ ቀበት ዐድ አሰይድ ዮሃንስ ኢሳቅ ለሀቤነ ሐብሬ እቡ እግል ነአንብት እግልኩም። እቲ ግብሪ ናይ ምኽፋል ኣብ ኤርትራ ካብ ድጅምር ነዊሕ ዓመታት እዩ ገይሩ። ካብ መግዛእቲ ጥልያን ጀሚሩ፣ ቅድሚኡ እውን ኣትሒዙ ብሓንሳእ ክንነብር ምስ ተጀመረ፣ ንምምሕዳር ህዝቢ መንግስቲ ብዝተፈላለየ መንገዲ ግብሪ ናይ ምእካብ መስርሕ የካይድ እዩ። ኣብዚ እዋን ንሕና ድሕሪ ናጽነት ኣብ 1994 ኣዋጅ ናይ ኣታዊ ግብሪ ወጺኡ፣ ንዑ ብዝምልከት ጎስጓሳት ክንገብር ጸኒሕና። ኣፍልጦ ናይ ህዝቢ ካብ ግዜ ናብ ግዜ እንዳበረኸ ይኸይድ ከም ዘሎ፣ እቲ ናይ ግብሪ ምኽፋል ባህሊ ኣብ ህዝብና እንዳሰረጸ፣ ዝያዳ ካብ ዓመት ናብ ዓመት እንዳተመሓየሸ ይመጽእ ከም ዘሎ ኢና ንግምግም። ስለዚ እቲ ኣፍልጦ፣ ዝኾነ ሰብ ግብሪ ክኽፈል ከም ዘለዎ ዘይፈልጥ የለን። ኩሉ ሰብ ፈልጥ እዩ። እቲ ገባብ፣ እቲ ከመይ ገይሩ እዩ ዝኸፍል እዩ ዝጠፍኦ ነይሩ። ንዕኡ ኸዓ ብዝሓለፈ ዓመታት ብዝንገብሮ ነበርና ኣስተምህሮታት ኩሉ ሰብሲ ንፈልጦ እዩ። ግብሪ ከመይ ጌርካ ከም ትኽፈል፣ ኣካራዪ ገዛ ግብሪ ከመይ ገይሩ ከም ዝኸፍል ይፈልጥ እዩ። ንግዲ ኣብ ዝተዋፈረ፣ ኣብ ሕርሻ ዝተዋፈረ፣ ኣብ ገጠር ዘሎ ኩሉ ሰብ ኣታዊ ዝረክብ ሰብ ግብሪ ከመይ ክኸፍል ኣለዎ ዝብልሲ እቲ መሰረታዊ ኣፍልጦ ኣለዎ። ሕጂ ብመሰረት ኣዋጃት ናይ ግብርን ቀረጽን ናይ ሃገርና ዝኾነ ኣታዊ ዝረክብ ሰብ ግብሪ ከፍል እዩ ዝብል። ሕጂ ንበብቲ ዓይነት ንጥፈቱ ድሕር ደኣ ከይድናዮ፣ ናይ ኣካረይቲ ገዛ ድሕር ደኣ ኢልና፣ እቲ ናይ ምክራይ ገዛ ምስ ምምሕዳር ክራይ ኣባይቲ፣ ምስ ዞባ ብሓባር ኮይና ንሰርሖ ስራሕ እዩ። ኩሉ ህዝቢ፣ ኩሉ መንግስታዊ ኣካላት ሓደ ውዕል ክራይ ክግበር ኣለዎ ኢልና ዝሓለፈ ዓመት ብሓባር ዝሰራሕናሉ ብዙሕ፣ ኩሉ ሰብ ዳርጋ ኣብ ውዕል ገይሩ ናይ ምክራይ ናይ ምቁጻር ስራሕ ምስ ምምሕዳር ኮይና ነካይዶ እዩ ማለት እዩ። ሕጂ ንናይ ክራይ ብዝምልከት ምስዘን ኣካላት ናይ መንግስቲ ብምውሳእ እንገብሮ ምቁጽጻራት እዩ ማለት እዩ። ዓመት መጸ ግብሪ ክራይ ክኽፈል ከም ዘለዎ፣ ውዕል ክግበር ከም ዘለዎ፣ ዝኾነ ሰብ ንተኻራያይ ቅብሊት ክህብ ከም ዘለዎ፣ እዚታት ጎስጓስ ጌርና ነካይዶ እዩ ማለት እዩ። እዚ እቲ ሓደ እዩ ማለት እዩ። ናይ ደሞዝ ግብሪ፣ ማለት እተን ዓይነታት ግብሪ ሲ፣ ናይ ግብሪ ክራይ፣ ግብሪ ናይ ደሞዝ ተኾይና፣ እቲ ኣስራሓይ ካብቲ ደሞዝ ቆሪጹ ዘምጽኦ ስለ ዝኾነ፣ ምስቲ ኣስራሓይ ብንገብሮ ምርድዳእ፣ ዝኾነ ዝቆጽር ሰራሕተኛ ቆጺሩ ዘስርሕ ሰብ ናይ ደሞዝ ግብሪ ኣጉዲሉ ከም ደምጽእ እዩ። ሕጂ ኣብ ንግዲ ዝተዋፈሩ ሕጂ ክልተ ዓይነት እዮም ማለት እዮም። እቶም ሓደ እቶም ፍቓድ ንግዲ ሃልይዎም ግቡእ ግብሮም እንዳኸፈሉ ዝኸዱ፣ እዚኦም ከኣ ዓመታዊ ምሕዳስ ፍቓድ ንግዲ ኣሎ። ፍቓድ ንግዲ ክሕድስ ተኾይኑ ግብሪ ክኸፍል ኣለዎ። ካልእ ግቡኣት ከማልእ ኣለዎ። ስለዚ እታ ናይ ምሕዳስ ልቸንሳ እቲ ቀንዲ ናይ መቆጻጸሪ መንገድና እያ ማለት እያ። እታ ዝኾነ ሰብ ግብሪ ከፊሉን ኣይከፈለን ብግቡእ ድዩ ኣይኮነን ካልእ መቆጻጸሪ መንገዲ ኣለና። ግን ኣታዊኡ ፍሊጡ ከፊሉ ዶ። ሕጂ እዞም በረርቲ ዝበሃሉ እዞም ፍቓድ ንግዲ ደይብሎም ግን ከኣ ኣታዊ ዝረኽቡ ሰባት እዚኦም እቶም ሓደ ካብቲ ዓብዪ ቻሌንጅ ብሓባር ምስ ኩለን መንግስታዊ ኣካላት እዩ። ዝኾነ ሰብ ኣታዊ ተረኺቡ ግብሪ ይኸፍል እዩ ዝብለና። ሕጂ እቶም በረርቲ ኩሉ ሻዕ ኣብዚ ሕጂ ዘሎ ኩነታት ናይ ቁጠባና እቶም ብኸምኡ ዓይነት ስራሕ ዝሰርሑ እናበዝሑ መፁ ኣለዉ። ሕጂ ብዝተፈላለየ መንገዲ ጌርካ ምስ ካልኦት መንግስታዊ ኣካላት ብሕልፊ ናይ ሎ ኢንፎርስመንት ዝበሃሉ ፖሊስ ኣሎ፣ ጸጥታ፣ ሓይልታት ምክልኻል ኣሎ፣ ኩለን ኣካላት ናይ መንግስቲ ኣሎ። እዚኦም ምስ ከምኦም ኮንካ እዩ እቲ ናይ ምቁጽጻር መስርሕ ነካይዶ ማለት ኢና። ሰብሲ ሕጋዊ ፍቓድ ኣለዎ ድዩ ክነግድ ዝብል ማለት እዩ። እቲ ካልእ እቲ ናይ ሕርሻ ገጠርን እንስሳ ዘቤትን ናቱ መቆጻጸሪ መንገዲ ኣለዎ። ብደረጃ ዓዲ ስለ ዝእከብ እሱ ብዙሕ ዘሸግር ኣይኮነን። ምምሕዳር ንኡሳን ዞባታት፣ ምምሕዳር ዞባ ብዓብዩ ዝከታተሎ ጉዳይ እዩ። ምሳና ኮይኑ ማለት እዩ፣ ምስ ክፍሊ ኣታዊ ውሽጢ ሃገር፣ ሚኒስትሪ ፋይናንስ። ስለዚ እቶም በረርቲ ዝብሎም ዘለኻ፣ እቶም ሕጂ ኣብዚ ሕጂ እዋን ምስቲ ኩነታት ናይቲ ቁጠባ ዝመፁ ዘለዉ፣ እሶም ብዝተፈላለየ መንገዲ ክርከቡ ከለዉ፣ ናይ ግብሪ ምኽፋል መስርሕ ኢና ነካይድ። እቲ ናይ ፍቓድ ንግዲ ዘይብሉ ክሰርሕ የብሉን ዝብል መትከል ኣሎ። ኣብ ንግዲ ዝኣቱ ሰብ ዝኾነ ፍቓድ ንግዲ ክሕዝ ኣለዎ። እቶም ንኣሽቱ ገዲፍካ ማለት፣ እቶም ንኣሽቱ ንኣሽቱ ኣብዚ ናይ ምምሕዳር ከተማ ቦታታት፣ ንከምዚ ፋርሻታት ናይ እንዳ እኽሊ ይኹን ናይ እንዳ እዚ ኣሕምልትን ፍረታትን፣ እዘን ፋርሻታት እሰን ናይ ግድን ፍቓድ ንግዲ ደየድልየን ብናይ ምምሕዳር ከተማ ፍቓድ ዝሰርሑ ኣለዉ። ግን ዝኾነ ንግዲ ዝካየድ ሰብ ፍቓድ ንግዲ ዘለዎ እዩ ክኸውን ዝግባእ፣ ከምቲ ግቡእ ማለት እዩ። ሕጂ እዚ እዋናዊ ነገር ግን ግዝያዊ ኢልና ንሓስቦ፣ ንዕኡ ሕጂ ንዕኡ ንምብዳህ ኢና ንሰርሕ ዘለና። ንሱ ሕጂ ከምቲ ሜን፣ እቲ ቀንዲ ስራሕና ኣይኮነን። ቀንዲ ሕጂ ተኩሮና ኣብቲ ወግዓዊ ኣሰራርሓ ንኹሉ ሰብ ንምእታው እዩ እቲ ከም ዕላማ። ግብሪ፣ ኣብ ናይ ግብሪ መስርሕ ዝኣትወሉ ኩነታት ናይ ምፍጣር እዩ እቲ ቀንዲ ስራሕ ማለት እዩ። እምበል እሊ፣ እተ ብዕድ አቅሹንላ መክተብ ለሸቁ መስኡሊንመ፣ ፈሀም ሸዐብ እት ድፍዓት ደራይብ ሐድ ሚ ክምሰልቱ ሻርሓም እግልነ ዐለው። እዚ ምኽፋል ግብሪ እኳ ብዙሕ ይፈልጥ እዩ ክንብል ኣይትኽእልን ኢኻ። ግን ኣፍልጦ እውን ኣሎ። በዝሕ ሰብ ንምሳሌ ሕጂ ነዚ ሴልስ ታክስ ንብሎ ወርሓዊ እንዳመፁ ዝኸፍሉ ብዙሓት እዮም። ግን ኣብ እንታይ እዩ ጸገም ዝመጽእ ዘሎ? እቲ ዝግብኦም ዘይከፍሉ ኣለዉ። እቲ ዝግባእ ዘይምኽፋል እዩ እምበሪ፣ ምምጻእ ዳ ይምጻእ እኳ እዩ። ድሓር ኣብ እዋን ውሳነ ክንገብር ከለና፣ እቲ ንሕና ንግምቶን ንሶም ክኸፍልዎ ዝጸንሑን ፍልልይ ምስ ገበረ፣ ድሓር ናይ ዓመታት እንድሕር ኮይኑ ከኣኒ፣ ኣብዚ እዩ እቲ ጸገም ዘምጽእ ዘሎ እምበሪ፣ እቲ ኩሉ ናይ ህዝብስ ዝፈልጦ እዩ፣ እቲ ግብርስ ክኸፍል ከም ዘለዎ። ሕልፊ ሕጂ ሲ እቲ ግብሪ ኣበይ ከም ዝኸይድ ከማን ይፈልጡ ኣለዉ። ንቤት ትምህርቲ፣ ንክሊኒክ፣ ጸጥታ፣ ናብ ኩሉ ወገናት ከም ዝኾነ ስኒ፣ እዚ ከማን ይርዶም። ሓደ ሓደ ኮፍ ኢሎም ክዛረቡ ከለዉ፣ "እባ፣ ንሕና ዘይከፈልና ግብሪ ደኣኒ ብምንታይ ክኸይድ እቲ መንግስቲ ኸ?" ኢሎም ዝዛረቡ እውን ብዙሓት እዮም። ስለዚ ኣብቲ ብግምት ዝግበረሉ ግዜ፣ እቶም ግምቶም ኣዝዮም እንታይ ኢኻ የውሕድዎ፣ እንታይ ክገብሩ፣ እቲ ቶታል ናቶም ኣታዊ ክገብርዎ ዝግብኦም፣ ኩሉ ናቶም ናይ ገዝኦም ኤክስፔንስ ዘሎ ኩሉ ኣውፂኦም እዩ ዝመስሎም ገሊኦም። እዚ ግን ኣይኮነን። ሓደ ሰብ ድሕሪ ግብሪ፣ ከምዚ ሕጂ ሓደ ሰብ ሰራሕተኛ፣ እታ ደሞዞም ምስ ወሰደ፣ ካብታ ደሞዙ እዩ እታ ግብሪ ዝኸፍል እምበሪ፣ ቅድም ስፔዛ ናይ ገዝኡ ምስ ገበረ ኣይኮነን። ስለዚ ስኒ እዚ ክፍለጥ ኣለዎ። ሓደ እቲ ህዝቢ ግዚኡ ፈሊጡ ክመጽእ ክኽእል ኣለዎ። ንምሳሌ ሕጂ ደረጃ ሐ ንብል ወይ ሲ ካብ ጥርን የካቲት ንብል ኣለና። ሞስትሊ ሰብ እንታይ መጽእ ኣብ የካቲት መጨረሽታ ሕጂ ዝቕጥቀጥ ይኸውን። እቶም ናይ ቢ ኸዓ ኣብ መጨረሻ መጋቢት መጹ። ኤ እውን ከምኡ እንዳበሉ እሳ ይብሉ። ሕጂ ካብ ከምኡ ዝኾነ ኣብቲ ግዚኡ ከሎ ክመጽእ ኣብ ግዚኡ። ኣብኣ ኢና ሓደራ ንብሎ። ዳሕራይ ከኣ ናይ ታክሲ ኣፍልጦ ክህልዎ ኣለዎ። ቁሩብ እሱ ካባና ዝድለዩ፣ ምኽንያቱ ታክሲ እንታይ ይገብር፣ ንመንግስቲ እንታይ ሓገዝ ኣለዎ። ሓደ መንግስቲ ተልዩስ ታክሲ ኣሎ ናይ ግድን። ምኽንያቱ ካብኡ እዩ ባጀቱ እውን ገለ መሊኡ ክጥቀም ዝኽእል። ሕጂ ነዚ ኣፍልጦ እዚ ከኣ ናህና ጻዕሪ የድሊ። ከይድና ኩሉ ብዘብኡ ድዩ ብገለ ክንቅስቅስ። ሕጂ ነቲ ናይ ትምህርቲ ዝህብ ኣካል ዳርጋ ከምኡ ኢና ንብሎ ዘለና። ንሃቦም፣ ነፍልጦም። እቲ ህዝቢ ኸኣ ፈሊጡ ካብ መቕጻዕቲ ዝኣቱ የብል። ሕጂ ንምሳሌ ሓንቲ ወርሒ እንተ ደንጉዩስ 25 ካብ ሚእቲ ይቕጻዕ። ንምንታይ ይቕጻዕ? በቲ ስራሕ የብለይን እንዳበለስ ኣብ መቕጻዕቲ ኣሎ። 10 ወርሒ እንተ ደንጉዩ ኸኣ 70 ካብ ሚእቲ ትኸይድ። ደረጃ ሲ ወይ ኤ እንተኾይኑ ኸኣ 90 ካብ ሚእቲ ትኸይድ። ዳርጋ ማዕረ እቲ ግብሪ ትመጽእ ኣላ ማለት እዩ። ሕጂ ነቲ ህዝቢ ንብሎ ዘለናሲ ግዜኻ ሓሊኻ ወርሓዊ መሸጣ ቀረጽን ስራሕ ግብርን ኣገልግሎት ቀረጽን ግዜኡ ሓልዩ ክመጽእ። ኣብቲ ዓመታዊ ኸኣ ጥሪ ዕለት 2 ክንጅምር ከለና ክመጽእ ክኽእል ኣሎ ሰብ። እሳይ ኣብቲ መጨረሻ ወርሕስ ኣይትጸበ እየ ዝብሎ ዝኽእላኒ። ምኽንያቱ እቲ መቕጻዕትስ ቀሊል ኣይኮነን። ንዕኡ መሊስካ ኣብ ዳይሬክተር ጀነራል ድዩ ኣብ ገለ ድዩ ክትዘራረብ ከኣ ግዜ ይጥፍእ፣ ግዜኡ ነጥፍእ ኣሎ ኣብዚ። ብግዜኡ እንተመጺኡ ግን ግዜኡን ቆጢቡ ክኸይድ ይኽእል እዩ። እሱ እንድሕር ጉድለት ካባና ኮይኑ ሪፖርት ኢና ንገብር። ምሳሌ ሕጂ ከም ዘሎ ናይ ኮኔክሽን ጸገማት ገለ ክህሉ ከሎ ወርሒ ሓደን ክልተን ዝግብኦም ወርሒ ሰለስተ እውን እቲ ዳይሬክተር ጀነራል ምስ ሚኒስተር ተረዳዲኦም ከናውሕሎም ይኽእሉ እዮም። ካባና እንተኾይኑ እቲ ድኽመት ማለት እዩ። እቲ ህዝቢ እቲ ኣፍልጥኡ እቲ ዝበዝሐ ሚእታዊት ድሕሪ ርኢናዮ፣ እቲ ርድኢቱ ደሓን እንዳኾነ እዩ ዝኸይድ ዘሎ። ሕጂ እውን ጽቡቕ ርኢኻ፣ ሕጂ እቲ ናይ ካታጎሪ ሲ ኣብ ፌብሩዋሪ እዚኣ ለካቲት መወዳእታን ድዩ ጥርን ለካቲትን እዩ ናቶም። ሕጂ እቲ ህዝቢ እውን ጽቡቕ ይመጽእ ኣሎ። እቲ ቅድም ምስቲ ርድኢት ዘይነበሮ ኣብ መወዳእታ ግዜ ይመጹና ነይሮም። ሕጂ ነቲ ስራሕ ከኣ ቁሩብ ጻዕቂ ፈጥረልካ እዩ። ሕጂ ግን ደሓን ኣሎ፣ እቲ ሰብ ኣብ ግዜኡ ይመጽእ፣ ኣብ ግዜኡ ከኣ ወዲኡ ከኣ ይኸይድ ኣሎ። ርዱእ እንድዩ፣ ኖቲስ እውን ወጺኡ፣ ብጋዜጣን ቴሌቪዥንን እውን ይሕበር እንድዩ። እቲ ሰብ ግን መታን ክትሰልጦ እቲ ዘድሊ ሰነዳት ኣማሊኡ ኣብ እዋኑ እንድሕር መጺኡ ብእዋኑ ከኣ ወዲኡ ከኣ ይኸይድ። እቲ ሰነዳት ምምላእ፣ ንኣብነት እቲ ሞዴላት ዘድሊ ብግቡእ መሊኡ ከምጽእ ኣሎ። ሞዴል 48 ኣሎ። ነቶም ከከምቲ ናቱ ንጥፈቱ ማለት እዩ፣ ከከም ንጥፈቶም፣ ነቶም ትካላት ተኾይኑ እቲ ሞዴል 48 ኣሎ። ፎርሙታት ከኣ ኣሎ ነናቶም። ነቶም ሪቴይለርስ ኣሎ ፎርሙ ቁጽሪ 1፣ ነቶም ማኑፋክቸረር ከኣ ኣለዎም ናታቶም። ናይ ዕድጊ ኣሎ። ምስኡ ዝተሓሓዝ እቲ ወርሓዊ ዝኸፈልዎ በብእዋኑ ኣተሓሒዞም ድሕር ቀሪቦሞ፣ ተማልአ ሰነዳት ድሕር ኣምጺኦም ብእዋኑ ኸኣ ወዲኦም ይኸዱ። እቲ ስራሕ ብመጀመርያ ብቲፒኤስ እዩ ዝመጻና። ቲፒኤስ ምስ ወደኦ ናባና ይመጽእ። ንሕና ኸኣ ኣጻሪና፣ ውንዝፍ ግብሪ ከይህሉ ኸኣ ፈቲሽና፣ ክሊራንስ ኣባና እዩ መጨረሻ ዝወሃብ። ክሳብ ሕጂ ግን ኣብ ስራሕና ብጣዕሚ ጽቡቕ ኢና ንኸይድ ዘለና ኢና ንብል ንሕና። ምናልባት ናይ ከፋል ግብሪ ወይ ከዓ ናይ ተዓዛቢ እንታይ እዩ ክንፈልጦ ኣይንኽእልን፣ ግን ብመንገድና ግን ንሕና ግን ጽቡቕ ይኸይድ ኣሎ ዝብል እምነት እዩ ዘለና። ምኽንያቱ ክሳብ ሕጂ ዝኾነ ናይ ምእካብ ግብርስ፣ ከምዚ ዓይነት ጠረጴዛ ምእካብ ግብርስ ከምዚ ዓይነት ጉድለት ኣለዎ ኢሉስ ሓበሬታ ዝሃበና ወይ ነቐፌታ ዝሃበና የለን። ስለዚስ ኣብቲ ስራሕሲ ጽቡቕ ንኸይድ ኣለና ኢና ንብል ንሕና ብመንገድና። ለበዝሕ ሽቅል ወብዝሓም ሰብ ተጃረት ናእሽ ለቡ ለትከልአይት ወፍንቱይ ሳልሰይት ደረጀት ለህለው እቱ ቱ። እለ ህዬ እት ሕዱድ አውርሐት ሰበት ልትደፋዕ ዴፍዐት ደራይብ ክም በዝሕ እቱ ቱ ለመስኡሊን ለልትሃገው። መሰለን፣ ኦሮት እተ ወክዱ ምን ሕኔት መጽእ ዐሬቡ ዲብ ልብል ሰበት ጸንሕ፣ ወመብዝሑ እብሊ አሳስ ማ አስባብ እሊ እት አክር አምዕል ሰበት መጽእ፣ እት ረአስ ሸቃለ ለመክተብ ወአላት መሻቀዪ ዝያድ ጽዕነ ሰበት ወስክ፣ ለሸቅል ክምሰል እሉ ሐዜከ እግል ልጊስ ኢቀድርኒ። ከለሸዐብ እሊ እንዴ አመረ፣ ወክድ ብዙሕ እንዴ ኢነሰእ ለምኑ ትትጠለብ ጥልበት አጊዳት እግል ልድፈዓ ቡ እት ልብሎ ሐብሬሆም ለህይቦም። ሕጂ ኩሉ ሰብ ምሳና ክተሓባበር ኣብ እዋኑ፣ ብሓንሳእ ኩሉ ሰብ ኣብ መወዳእታ ወርሒ ካብ ድመጽእ፣ ኣብቲ መጀመርያ እዋን ግብሪ ተፈላልዩ ተመጺኡ እኮ ንዓና ጽቡቕ እዩ። ንኸፋልቲ ግብሪ ኣሳልጦ እውን ጽቡቕ እዩ። ስለዚ ብሓንሳእ ኣብ መወዳእታ ወርሒ ካብ ምምጻእ፣ ኣብቲ ዕለት 1 እስከ ዕለት 10፣ ካብ ዕለት 10 እስከ ዕለት 20። ሕጂ እቲ ዝበዝሕ ስራሕ ድመጽእና ዘሎ ዕለት 25፣ 24 ጀሚርካ እስከ ዕለት 30 ኩሉ ሰብ ይመጽእ። ኩሉ ኣባል ከኣ ኣብ ኮምፒውተር ይኣቱ። ሕጂ እቲ ሲስተም ስትረስ ይገብር። ሕጂ እቲ ናይ ዲዛይን ፕሮብለም እዩ። መጀመርያ ናይ ከምዚ ዓይነት ቴስት ኣይተገብረን፣ ኣይተፈተነን። እቲ ሲስተም ክነእትዎ ከለና ብጽቡቕ ድልየት፣ ንጽቡቕ ንምዕባለ፣ ንስራሕ ክመሓየሽ ተባሂልና ጀሚርናዮ። እዚ ግን ዝተፈላለየ ክኢላታት ከጽንዑልና ፈቲንና ነዚ ጉዳይ ንክምፍታሕ ዘዝበሉና ከኣ ንገብር ጸኒሕና። ሕጂ ግን መሰረታዊ ፍታሕ ንምምጻእ ንሰርሕ ኣለና። ሕጂ እንታይ ዳ ምስካ እዚ ሰሜናዊ ምዕራብ ዘይኮን ሰሜናውን ደቡባውን ክልተ ንኡስ ዞባ እዚ ኣጋጣሚ ኣከባቢ ሸሞንተ ምምሕዳር ከባቢታት ኣሎ፣ ምምሕዳር ንኡስ ዞባ። ካብ ኣኽርያ ጀሚርካ ስጋዕ ሰምበል ጎዳይፍ ናባና። እቲ ዝዓበየ ናይ ኣስመራ ክፋልሲ ኣብዚ እዩ ዘሎ። ሕጂ ቁሩብ እቲ ጻዕቂ ክህሉ ክእል እዩ። እቲ ምቅርራባት ግን ብኣባላት ሕጂ እኹል ሓይሊ ሰብ ኣለና። ግን እንታይ እዩ ጸገምና? ኣብቲ ቴክኒካል እዩ። ሕጂ እዚ ኮምፒውተር ክንርኢ ከለና ዝሒሉ ይብሉና፣ ሓንቲ ወይ ደው ኢሎም ካብቲ ሳይ። ገለ ሰባት እስከ ኣውጽዎም ካብቲ ስራሕ ሓንሳብ። ምኽንያቱ ሓይሊ የለን። ቀደም ሕጂ ሓይሊ ጽቡቕ ነይሩ። ሕጂ ግን ኣባላት ረኺብና፣ እቲ ኮሙኒኬሽን ግን ጠፊኡ። ብጃኻ ሶ ጥፋእያ ናትካ፣ ኣባላትካ ጠጠው ኣብሎም፣ ገለ እንዳልካ ይስራሕ። እሱ እቲ ጸገም ዘሎ እምበር፣ ኣብ ህዝቢ፣ ኣብ ኣባላት ኮ ደሓን ኣለና ሕጂ ንብል። ሕጂ ንሕና እንታይ ኢና ሕጂ ቅድሚ ዝሓለፈ ሰሙን ተኣኪብና፣ እንታይ ትገብሩና ኢሎም እቶም ኣይቲ። እሞ ሓይልናስ ካብ 40 50 ሰብ ንላዕሊ ትጽዕና። ንሕና ግን ስጋብ ሕጂ ሓንቲ መሓመድ ድብለል ስጋብ 80 ኣቲኹም ኣለኹም። ኣጉድሉ። ሕጂ ኣጉድል ኣጥፍእ እንዳልካ እዩ ዝስራሕ ዘሎ። እቲ እቲ ጸገም ዘሎ እምበር፣ ኣብ ህዝቢ ኣገልግሎት እኳ፣ እቲ ህዝቢ እውን ዳርጋ ለሚድዎ እዩ ኢኻ ትብል። ሕጂ ዓመታዊ ከምዚ ይመጽእ፣ ወርሓዊ እውን ስራሕ ግብሪ ይኸፍል፣ ናይ መሸጣ ቀረጽ ይኸፍል፣ ኣገልግሎት ቀረጽ ይኸፍል፣ ቀጻሊ እዩ ከምዚ ጨቕጨቕ ዝገብር። ግን ኣብቲ ኣሳልጦ ሕጂ ኣነ እንታይ ሓሲበ ነይረ? እቲ ኮሙኒኬሽን ኣቢና እምበር ሰለስተ ካሸር ክገብር ሓሲበ ነይረ። ኣብዚ ቦታ እውን ኣዳልየሎም እየ። ግን እንታይ ኮይኑ ናይ ኮምፒውተር ሕጽረት ተረኺቡ። ምኽንያቱ ነቲ ህዝቢ ሕጂ ኣብዚኣ ክልተ ኮና ሓንቲ ካብታ ጫፍ ሓሲበ ነይረ። እዚአን እንታይ ትገብረና ሕጂ? ነቲ ህዝቢ ብሓንሳብ መለቖሞ። ሕጂ ናህና ከም ዝበልኳ ሰሜናውን ደቡባውን ምዕራብ ዘይኮነ ቴምብር ቀረጽ ካለና ረሲዐልካ ጸኒሐ። ኣብዚ ኸኣ እንዳ ቅብሊት ዝበሃል ኣሎ። ሕጂ እንታይ ኢና ዳርጋ ኣብዚኣ ኣታዊ ኣብዚኣ ሲ፣ ንሕና ክልተ ምምሕዳር ንኡስ ዞባ ኮይንና፣ እሳቶም ከኣ ቴምብር ቀረጽን እዚኦም ኣካል ቅብሊትን መጺኦም ከኣ ኣርባዕተ ቤት ጽሕፈት ዳርጋ ንጥቀመላ ኣለና ማለት እዩ እዚኣ። ሕጂ ኣብቲ ክራውድ ዝኾነ ዘሎ ከምዚ እዩ። እዚ እቲ ኩነታት ኣጸቢቑ እኳ ክገልጽዎ ዘሎም እቶም ናይ ኣይቲ እዮም ነው። ግን ኩሉ ግዜ ኮኔክሽን ዝበሃል በቃ ቀስ ይብል ከምዚ ትብሎ ስኻ ቀሊል ሞጅ ከምኡ እዩ ዝኸይድ። ከምኡ ክኸይድ ከሎ እቶም ሰባት መሊኦም ኣለዉ፣ ግን እታ ካሸር ሕዚ ምስ ኣብላ ሓንሳእ ወረግ ደየለ ዋጋ እገብር፣ ንገሊኦም ብዙሕ ከኽፍሎም ደሊ፣ ንገሊኦም ከኣኒ ደየለ የውሕደሎም። ሕጂ ኣብዚ ብዙሕ ግዜ ኢና ንዛረብ። ብዙሓት እንዳኣተኹም ሓንሳእ ይብሉና፣ ገለ ይብሉና፣ ግን ኣጸቢቑ ክረአ ዘለዎ ጉዳይ እዩ እዚ። ገለ ምለ ክድመት እግል ልርከቦ እታ መክተብ ለመጽኡ ፈሀም ድፍዓት ደራይብ ቦማ አለቦም ወምን አዋቅስ ልትረአ ህለ እንዴ እምቤ ስኡላሞም ዐልነ ወእትሊ ረአዮም ሃይባምነ ህለው። ግብሪ ደኣ ኩሉ ግዜ መንግስቲ ህዝቢ፣ ህዝቢ ከኣ መንግስቲ እዩ። ግብሪ ክትከፍል ከኣ ባህርያዊ እዩ። ጽቡቕ እዩ ብጣዕሚ። ምኽንያቱ ንመንግስትኻ ግብሪ እንዳኸፈልካ እስኻ ጽቡቕ ኣገልግሎት ክትረክብ ጽቡቕ እዩ። ኣገልግሎት ዝበሃል ንሕና ሸርሻሪ እንዲና፣ ንህዝቢ ንሕና ነገልግል፣ መንግስትና ከኣ ንዓና ብጅምላ ህበና፣ ንሕና ከኣ ብሸርሻሪ ንገዝእ። እቲ ግብሪ ድማ ንመንግስቲ ማለት እዩ። ኣብ መንግስቲ ኣትዩ ድማ ንህዝቢ ጽርግያታት፣ ገዛታት፣ ህንጻታት ይካየድ ኣሎ። ንከምዚ ድማ ክኸይድ ሃገር እንድሕር ኮይና፣ እቲ ቀንዲ ግብሪ ክኽፈል ኣለዎ። ግብሪ መሰል ሰብ እዩ። ሰብነትካ ክተምስል እንድሕር ኮይንካ፣ ሓደ ሰብስ ትካል ከፊቱ እንድሕር ኢሉ ሃብቲ ኣኪቡ፣ ሃገር ከ ብኸመይ ክትንቀሳቐስ ትኽእል? እታ ሃገር ክትንቀሳቐስ እንድሕር እቲ ህዝቢ ተኣኪቡ ግብሪ ክኸፍል ኣለዎ። እቲ ግብሪ ድማ ኣዋላ ሕክምናታት፣ ፕላስ ህንጻታት፣ ጽርግያታት ክዕረ ይኽእል። መንግስቲ ጥራይ ክሰርሖስ ኣይክእልን። እቲ ኣታዊ ሽፍን እንድሕር ኮይንካ ቀጻልነት ጌጋ ኣሰራርሓ። ስለዚ ኩሉ ሻዕ ሃገር እያ፣ ሃገር ድማ ትሃንጽ እንድሕር ኮይና ግብሪ መሰል ክእከብ ኣሎ መንግስቲ። ብዘይ ግብሪ መንግስቲ ድማ ክትሰርሕ ኣይትኽእልን እያ። እዚ ኩሉ ህንጻታት ዝስራሕ ዘሎ ግብሪ ካብቲ ህዝቢ ተኣከበ ማለት እያ። ቅርሺ ትኹን፣ 2 ቅርሺ ትኹን ተኣኪባስ ዝዓብ ዝለዓለት እታ ሃገር ክትህንጸት ትኽእል እያ ማለት እዩ። ቤት ትምህርትታት፣ ኤኒሃው። ሕብረተሰብና ከ ኣፍልጦ ኣለዎ ዶ ትብል ብዛዕባ እዚ ምእካብ ግብሪ ወይ ከዓ ምኽፋል ግብሪ ንረብሑ ምዃኑ? ክፈልጥ ኣለዎ። እዚ ድማ መንግስቲ ክከታተሎ ኣለዎ። ንምሳሌ ሕጂ ንሕና ትካል ኣለና፣ ድኳን ንከፍል ኣለና። ስፔሻሊ ግን ግብሪ ዘይከፍሉ ኣብ ጎዳናታት ኣለዋ። እዚን ጎዳናታት ከ ስለምንታይን ግብሪ ክእክባ ዘይክእላ? ብኡ ዝህፍትሞ ሰባት ኣለዉ። ድኳን ከፊልና ዘይንሰርሕ ኣለና። ግብሪ መንግስቲ ግን ግዴታ ነማልእ ኢና። ኣብዚ ጎደናታት ፕላስ ኩሉ ተሽየጥ ዘሎ ግብሪ ኣይከብን እዩ። እዚስ እንታይ ይሓስበሉ እቲ መንግስቲ ኸ? ነዚ እንድሕር ኮይኑ ድማ ተኸታቲሉ ግብሪ ከም ዝኸፍል ኣቶ ከም ዝግበር ግበር ኣሎ መንግስቲ። ብመንግስቲ እዚኣ ኣላትና ርእይቶ። ኣርባዕተ ቦስታ፣ ሓሙሽተ ቦስታ ከሎ ሓንቲ እንድሕር ደኣ ሰራሕተኛ ኮይና፣ ካሸር ኮይና፣ እቶም ሰለስተ ናይ ስራሕ ጉድለት ኣለዎም። ስለዚ ወላ የስርሑ ኣብቲ ቦታኦም ኮፍ ኢሎም ክርከቡ ኣለዎም ገንኮ። ስለዚ ነቲ ተገልጋሊ ከዓ ደስ ይብሎ። እቲ ኣታዊ ምንጪ ናይ ሃገር ኤርትራ ከዓ እዚ እዩ። ገንዘብ ህንኩ እዩ ዝብል ዘሎ ሰብ እምበር ገንዘብ ሃቡና ኣይበለን። ስለዚ ብጣዕሚ ኣገልግሎት ጎደሎ እዩ ዘሎ። ዝህቦ ርእይቶ እንታይ እዩ? እዛ ትርእይዋ ዘለኹም ናይ ካሸር ክልተ ሰለስተ ካውንተር ኣሎ። ብዙሕ ግዜ ግን ምስቶም ሓለፍቲ ናይ ኣታዊ ውሽጢ ሃገር እውን ተዘራሪብና ከነመሓይሾ ኢና ኢሎምና ነይሮም። ብዘይካ ሓንቲ ካሸር ሕጂ ካልእ ኣይትርእዩን ኣለኹም ባዕላትኩም እውን። እዚ ኣብዚ እዋን እዚ ጥሪ፣ ለካቲት፣ መጋቢት፣ ሚያዝያ ጽዑቕ ግብሪ ዝኽፈለሉ ግዜ ስለ ዝኾነ ክውስኽ ምተገበአ። እዚ ህዝቢ ትርእይዎ ዘለኹም 11 ምስ ኮነ እውን ምናልባሽ ሰዓት ኣኺሉ ኢሎም ክመልስዎ እዮም ማለት እዩ። ግብሪ እናተሓጎስና ክንከፍሎ እዩ ዝግባኣና። ምኽንያቱ እዚ ኩሉ ኣገልግሎታት ናይ ሕክምና፣ ናይ ትምህርቲ፣ ናይ ጸጥታ፣ ናይ ጽርግያ፣ ናይ ሆስፒታላት፣ እዚ ኩሉ ንዓና እዩ ተመሊሱ እቲ ግብሪ። ስለዚ ብኡ ተረዲእና ሲ እቲ ዝግባእ ግብሪ ክንከፍል ፍቓደኛታት ሕጉሳት ክንከውን ኣለና። ዘይግባእ ከኣ መቕጻዕትን ገለመለን ከኣ ብዘይግቡእ ከኣ ኣብ ልዕሊ ሰባት ከኣ ክወርድ የብሉን። እቶም ትካላት ከኣ ክኸፍሉ ዝግብኦምን ዓቕሞምን ኩሉ ከኣ ክምመ ግባእ እምበር፣ ስቕ ኢልካ ኣልማማ ካብዚ ጎደና እዚ ናብዚ ጎደና እዚ ዝበሃል ነገር ክህሉ ይግባእን። ከምዚ ኣሰራርሓ ክህሉ የብሉን በሃላይ ኣነ። ወላሂ ለደሪበት፣ ደሪበት ንዳፋዕ ክድመት ናይ ሙስተሽፈያት ገቢ፣ ናይ ተዕሊም ገቢ፣ ብድሕ ብድሕ ኣለተ። ጀላባ ዳይመን አበደን ደሪበት ትዳፋት ምን ገቢ እንታማ ከምሰን አይ ነፈር አና ወሰ እግል አይ መዋጥን ናዩ እግል ልድፋዕ። ለአኖ ደሪበት ለደሪበቱ እግል ዐድ ገቢእ ተ። አነ ወሰ ለሸዐብ እግል ወሰ፣ ለአኖ እንደ መጣው ወረቀ ደሪበቱ ምን ዳፍዕ፣ ወረቀ ናይ ጀማርኩ ምን ዳፍዕ፣ ግሩም ቱ። ከለሸዐብና ፈሃም ቡ ትብል፣ ልፍህሙ እሊ እግል መንፈዓቱ እግል መስለሐቱ ክምሰልቱ እባ ርኢናይከ። ወላ እባ ሀለው፣ ሀለው ልፍህሙ ሀለው፣ ሀለው ኢልፍህሙ። ላኪን አነ፣ ያኒ ነሲሐቼ ምንዬ አነ አስተብድየ ለአዳም እግል ዐዱ ገብአ ምን ገብእ፣ እግል ደሪበቱ ደፍዐ ምን ገብእ፣ እግል ዐዱ እግል ልግባእ ቱ። ወለ መስለሐት ኩለሃ መስለሐት ናይ ሸዐብ ተ። ወላሂ ዎሮ ከናይ ሩክሰቱ እንደ አፍገረ፣ ወእባ ሩክሰት እባ ሐቆሃ ለደሪበቱ ደፍዕ፣ ወጠሪቀቱ ጠሪቀት ረስምየት ብገአት እግሉ ምን ገብእ እንደ አስናት። አነ ዐረባት ቤለ እንሰር እግል ደራይቡ እግል እድፋዕ ቱ። አነ ምን ስነ፣ ምን ስነ እንሰር መጣኮ፣ እንሰር ደራይቡ እግል እድፋዕ፣ እግለ ማት ኢለኮ። እግልሚ ዲብ ሰነ ይደፍዖ እንሰርቱ ለልዳፋዕ? ላ፣ ላ፣ ፋይሊ እንሰር አለ አነ። አይዋ። ጀላ ፋይሊ እንሰር አለ፣ አይዋ። እንሰር ደፍዕ። ማሻአላህ ግሩም ሸጉ፣ ግሩም ሸገሎም። ሸገሎም። አያ፣ ማሻአላህ በስ ትትኻረጅ፣ ያኒ፣ ተዕመል ከዛ ትትኻረጅ ምን። ምን ናይ በዲር ሐይስ ከሆቱ? አዳ ለሐይስ። መጠሪቀቱ አዳ ተሐይስ። ወላ መዓም ጽቡቅ ነይሩ። ጻይ ግቡእ ፈጺምካ ተመጺኻስ ሽግር የብሉን። ቁሩብ ናይ ካሽ ጸገም እዩ ዘሎ ሕጂ። ኮነክሽን የለን፣ ገለ ትሪጋ እምበር ካልእ ኣሰራርሓ ሓደ ጽቡቅ ኣሎ። ዝሰርሖ ከፍል። ሽዑ ንምንታይ ይኸውን ትግብሪ? ዝሰራሕናዮ ከፍል ኣብ መንግስቲ ኣቱ። ናይ ኢንተርነት ዛሕሊ ኣሎ ይበሃል ኣሎ፣ ኖ? ኖ፣ ሕጂ ናይ ብኡ ኔትወርክ። ኔትወርክ ወኒ። ሕጂ እሱ ዛሕሊ ኣሎ እምበር፣ ወላ ሓንቲ ካልእ ዳኒ መስመር ተበላሹ ኣሎ ሕጂ ማለት እዩ። እወ። ዝሒሉና ኢሎም። እወ። ካብ ንመጽእ 2 ሰዓት ኣለና። እወ። ሕጂ ኣብዚ ቁሩብ መኣረምታታት ዝግበር ዝበለጸ ነይሩ። እወ። እቲ ትሕዝቶ ናይ መንግስቲ ንፈልጦ ነገር የለን። እወ። ግን እዚታት ተድመሓየሽ እቲ ሰብሲ ጭንን ኣይምበለን። እቲ ለውጢ ኣብ ሃገርና፣ ኣነ ካብ ደገ እንድየ መጽየ፣ ግን ብዘየገድሽ እቲ ለውጥታት ብዙሕ ንርኢ ኢና ንሕና። ምስቲ ካልእ ዓለም ክትሪኦ ከለኻ እሱ እንታይ መሲሉካ፣ ኣብ ግብሪ ናይ ገዛ ክራይ ሕጂ ናብ ትኞ ዲረክት ስለ ዝኸይድ ካብ ኮንቶኻ ጽቡቕ እዩ። ግን እዚ ኸኣ ክንበጽሖ ከኣኒ ግዜ የድልየና እዩ። እዚ መረዳእታ ኣለኒ። ግን እንዳተመሓየሽናስ ከም ንመጽእ ዘለና እዚ ፍሉጥ እዩ። ግብሪ ግዴታ እዩ። ኣብ ኒዮው ክነግረካ፣ ግብሪ ዘይከፈለ ዝቐተለ ሰብ ሓይሽ ካብ ግብሪ ዘይከፈለ። ግብሪ ዘይከፈለ ክነግረካ ብሕጊ 15 ዓመት ብዘይ ፍርዲ ይእሰር። ኣብ ዓድና ሕጂ እዚ ግብሪ ዘይምኽፋል ብጣዕሚ ስጉምቲ ክውሰዶ ኣለዎ። ብዘይ ግብሪ መንግስቲ ክነብር ኣይክእልን እዩ። ኣብ ካልእ ዓለም ሰብ ክትቀትል ይሕሸካ፣ ድሕር ግብሪ ዘይከፈልካ ግን ትኣትዋ። እሱ እዩ። ሕጂ እቲ ግብሪ ኣድላይ እዩ። እቲ ግብሪ እዩ ምዕባለ ሃገር ዘምጽኦ። ግብሪ ከፈልካን ብምንታይ ይንቀሳቐስ እዛ ሃገር እዚ? ሰብ ግብሪ ክከፍል እዩ ኣብዚ መጺኡ ዘሎ። ግዴታ። ክከፍል ኢሉ ገንዘቡ ሒዙ መጺኡ ብእዋኑ ክከፍል እንድሕር ደይከኣለ እንታይ እዩ? እንታይ እዩ? እቲ መሳለጢታት ሰብ በቦቱ ወይ ብዝተፈላለየ ነገር ክግበረሉ ክኽእል ኣለዎ። ቅድሚ ሕጂ ኸ ከመይ ትመጽእ ዶ ነርካ ኣብዚ? መጽእ፣ ዓመት ዓመት መጽእ። ኣነ ግብሪ ንምክፋል ብዙ ጸገም ኣሎ። ካብተን ዕንቅፋት ዝበሃላ ሕጂ ቀንዲ ንገረኒ። ቅድም ሰርቨር የለን ይበሃል። ቀዳማይ ነገር ኤሌክትሪክ የለን። ካልኣይ እቲ ሓደ በዚ ይወጽእ፣ እቲ ሓደ በዚ ይኣቱ። እቲ መሳለጢታት ሰብ ገንዘቡ ሒዙ መጺኡ ክከፍል ክመጽእ ከሎ እቲ ግቡኡ ይማልኣሉ፣ ብእዋኑ ድማ ቦቱ ይኸይድ። እቲ መንግስቲ እውን ብእዋኑ ግብሩ ይከፍል። ግብሪ ግዜ ገደብ ይግበረሉ። ኤሌክትሪክ የለን፣ ወርሒ ሙሉእ ኣብ ቤት ሰባት ኣለዉ፣ ዓቕሚ ዘይብሎም ሰባት ኣለዉ። እምበል እሊ፣ እታ ሽቅል እብ ብዝሐ ሽቅል ለእሉ ተሐዘ ወሳይቅ ወክፋይል አጊድ እግል ትርከቡ ሰበት ኢትቀድር፣ እተ ወራት ገሌ መትአኻር ወአንኮላል ልትርኤ ቱ ሀላ። እሊመ ምን ሚቱ ገብእ ወምስራዩ ሚቱ እንደ እምቤ ስኡላም ዐልና። እቲ ቅድም እዚ ናይ ኮምፒውተር ሲስተም ምስ ተኣታተወ እናተመሓየሸ እንዲ ከይዱ፣ ሓደ ክልተ ግን ኣይሰኣንን ይኸውን። ጠፍእ ደይኮነስ ይሕወስ። ገለ እቲ ኣብቶም ኣርካይቭ ክኣቱ ከሎ ኣብ ቦትኡ ምናልባሽ ከእትውዎ ከለዉ ብዘይ ቦታኣ ክትኣቱ ትኽእል እንተዘይኮይኑ፣ እዚ ኸኣ ንኣቶ ዮሃንስ ናይ ምእካብ ግብሪ ሓላፊ ንዑ እያ ትምልከት። እሱ ክምልሰልካ ክእል እዩ። ግን ሓፈሻዊ ንሕና እውን የድልየና ምስቲ ስራሕ ናህና ፋይል ወፂ ስለ ዝኾነ ከምኡታት ቅድም የጋጥም ነይሩ። ሕጂ ብዙሕ ናይ ፋይል ምጥፋእ ገለ ጸገም የብልና። ፋይሊን ከማን እንታይ ምስለካ፣ ቅድሚ ሕጂ ጸገም ነይርና እዩ። ምኽንያቱ ሓደ ቁጽሪ ሰብ ኣይነበሮን እቲ ቤት መዝገብ። ካልኣይ እውን እቲ ቁሩብ ሓደ ሓደ ጉድለታት ነይርና። ሕጂ ግን ምርኽኻብ እቲ ፋይል ናብ ዝኾነ ጠረጴዛ፣ ናብ ጠረጴዛ ኦዲት ድዩ፣ ናይ ጠረጴዛ ኣገልግሎት ከፈልቲ ግብሪ TPS ድዩ፣ ወይ ከዓ ናብ ጠረጴዛ ምእካብ ግብሪ ብስሩዕ ብመዝገብ እዩ ዝመሓላለፍ። ንሕና እውን ወዲእና ክንህቦም ከለና ብመዝገብ ስለ ንህቦም ብዙሕ ዳርጋ ናይ ከምቲ ዝበሃል ሲልካ ሓደ ሓደ ዝብልዎ ዝጋነን የብልናን፣ ጽፉፍ ይኸይድ ኣሎ እየ ዝብል ኣነ ብመንገደይ። ሕጂ እዚ ናይ ፋይልን ሰነድ ጠፊኡ ዘይኮነስ ኣብ ዘይቦትኡ ምእታው እዩ። ተገዲስካ በቦትኡ ምእታው። ሕጂ ናባና እንታይ ኣሎ መሰለካ፣ ከም ዝበልኳ ናይ ደቡባውን ናይ ሰሜናውን ብቲን ናምበር 18ን 16 ንጅምር ኣለና። ሕጂ ንሕዘ ተገዲሱ እቲ ኣባል ኣብ 18 ቲን ናምበር ዝኣቱ ዝግባእ ኣብ 16 እትዋ። ገሊኡ ኸዓ ኣብ ናይ ክራይ ገዛ ፋይላት ይኣቱ። ሕጂ ግን እንታይ ሓሲብና ኣለና፣ ሰብ ሓይሊ ሰብ ብዙሕ ስለ ዘለና፣ እዚ ካብ ጥሪ ስጋዕ ሳይ ዘሎ ግዜ እንተ ተወዲኡ ፋይላት ኩሉ ዘርጊሕና ክንሪኦ። እቲ ፋይላት ብብዝሒ ኣለዎ እንዶ፣ ገሊኡ ከምዚ ጽብብ ዝበለ እዩ፣ ገሊኡ ከዓኒ ክንዲ ምንታይ፣ ክንዲ እቲ ትሪኦ ዘለኻ ዓበይቲ እዩ ዘሎ። ዓበይቲ ፋይላት ኣሎ። ኣርካቢ ተኣካቢ ከምዚ ናይ ሓደ ሰብሲ ሓደ እዚኣ ኣላ። እቲኣ ሕጂ ምሳሌ ናይ ሓደ ሰብ እያ። ናይ ሓደ ሰብ ከ ክንድዚ ትኸውን። ሕጂ እዘን ናእሽቱ ዘበላ ንቤት መዝገብ ከይዶም ከእትወን ከለዉ፣ ሚስፕሌስ ኣብ ደይ ቦታኣ እንድሕር ሓንሳእ ኣእትዋ ንኽትርከብ ብዙሕ ጸገም ትጸገም። ካልኣይ ሓደ ኣሎ። ሕጂ ሓደ ሓላፊ ኮይኑ ኸዓ ከምዚ ገይሩ ከንብብ ጸንሕ ኣብዚ ከምዚ እንዳበለ እቲ ሓደ መጺኡ ከዓኒ ብዛዕባ እዚኣ ሓቶ ኢሉ ምስ መጸ፣ እዚኣ ከምዚኣ ገይሩ እንድሕር ዲ ዓጺዋ፣ ከምዚኣ ኢላ እንድሕር ጸኒሓ፣ ከምዚኣ ገይራ ትዕጾ፣ ኸላስ ንኽትረኽባ እዛ ፋይል እዚኣ ክትድለ ኣለዋ። ፋልማይ ኣድላይት ኮይና ከም ገለ ኢላ እንድሕር ደይ ወጺኣ፣ ባቃ ውሽጣ ኮይና ኸላስ ኣብኣ ከርተት ትብል። ሕጂ ግን ንሕና እንታይ ንገብር? ከምዚ ኮይኑ ኢልካ ሱቕ ከተብሎ ኣይትኽእልን ኢኻ። ግድን እዩ እቲ ግዝያዊ ዝኾነ ፋይል ጌርና ነቲ ሰብ ነፋንዎ። ብሕልፊ ምናዳስ እቲ ጎይንግ ኦን ኮንሴርን ኣሎ እንተኾይኑ፣ እታ ንግዲ ትኸይድ ኣላ እንተኾይና፣ ግድን ኢና ከምኡ ጌርና፣ ንሕጂ እምበኣር ከምዚ ግበር ኢልና፣ እታ ትድሊ ይኽእልና። ድሓር ምስኡ እቶም ከፈልቲ ግብሪ እውን እንታይ ይግባእ መስለካ? እቲ ኩሉ እቲ ሰነዳት ካባና ዝወስድዎ ንሱ እውን ክሕዝዎ ኣለዎም። ደሓር ንሱ እንድሕር ኣምፂኦምልና ስኒ ብኡ እንዳተበልካ ወላ ንሱ እውን ፎቶኮፒ ጌርና ብኡ ጌርና ክንሰርሓሎም ከማን ንኽእል ኢና። ስለዚ ኢሉ ኢሉ ሕጂ ምናዳ ድማ ብኮምፒውተር መፂኡ ኣሎ። ካብቲ ኮምፒውተር እቲ ተኸፍለ ካብኡ ክንረኽቦ ንኽእል ኢና። ግን እቲ ንዕኡ ጥራይ ኣብኡ ንክትገብሮ ግን ብዙሕ ፀገማት ኣሎ። እቲ እተወስደ ፕሮሴስ ብምሉእ ኣብኡ ስለ ዘይትረኽቦ፣ ኣብታ ፋይል ተኾይና ግን ወይ ከኣ እታ ወረቐት ዘምጽኣ እንድሕር ኮይና ግን ኩሉ ነገር ኣብኡ ስለ ዘሎ ብኡ ጌርና ክንከፍተሉ ንኽእል ኢና። ብዕድ ደራይብ እት ወክዱ እግል ልትደፋዕ ወሕኩመት እተ አጊድ እግል ትጅማዕ መትሻቂ ሰኒ ምህም ሰበት ቱ፣ ወእሊ እግል ልትአመር ሰበት ቡ እግል ልሸቀ ቱ ለስትህል። እብ ሰበብ እሊ፣ እት ሰልሲቱ ደረጆታት ድፍዓት ደራይብ ክል ዶል ምንመ ኢገብእ፣ ገሌ አውካድ መትአካር ሸበካት ለልትረአ ቱ ክምሰል ሀላ፣ መትናፈዐት ልግብኦ ወሻቃለ መስኡሊን ለመክተብ ልትሃገው። ፋይል ኣይጠፍእን እዩ፣ ጥራይ ኣብ ቦታ ምቕማጥ እዩ ጸገም። ቁሩብ ናይ ኢንተረስቲን ወይ ከዓ ናይ ኣፍልጦ ናይቶም ኣባላት ነይሩ። ሕጂ ግን እንታይ ንብሎም ኣለና? ኣስተምህሮ ሃቡልና ኢልና ኣለና። ሕጂ ነቲኦም ናይ ኣስተምህሮ ዘለዉ እቲ ፋይልስ ከዓ ክንደይ ወሳኒ ምዃኑ። ሰነድ ሲ ቀጻሊ እዩ። ሰነድ ሕጂ ዝገርመካ ናይ ገሊኡ ናይ ዘበን ጥልያን ከፊሉ ይጸንሓካ ኣተሓሕዛ ነይሩ። ሕጂ ኣብቲ ኣባላት ከዓ ርጡብ ዝኾነ ኣተሓሕዛ ክህሉ ኣለዎ። ሕጂ ነዚኦም ትሬኒንግ ክትህቦም ኣለካ። ምክንያቱ ሕጂ ተኺሎም ካብ ኮመርሻል ስኩል መጺኦም ገለ መጺኦም እዮም ዝምደቡ ዘለዉ። ወይ ንሳቶም ሕጂ ብዛዕባ ኣርካይቭ ሲ፣ ናይ ኣርካይቭ ክኢላታት ሲ ክንድቲ ይኮኑን። ሕጂ ኣብኣ ኣብቲ ጥንቃቐ ጌርካ ምቕማጥ ስልጠና የድልዮም። ምስዚ ሲስተም ብዝተኣሳሰር፣ ምስዚ ናይ ኮምፒውተር ሲስተም ብዝተኣሳሰር ግን ከምዚ ዝብለካ ዘለኹ መሰረታዊ ምትዕርራይ ኣብ ምግባርን ደሓር ድሕሪኡ እቲ ኣስተምህሮ ንምስራዕን እዩ ከም መደብ ሒዝና ንሰርሓሉ ዘለና ሕጂ። መክተብ እተይ ቀበት ዐድ ክምሰለ እለ እምቤ ለእሉ ለዳፍዕ ደራይብ ሰለስ ደረጆታት ቱ ለልትከፈል። እለ ህዬ እግል ኩለን አቃሊም ለገንሕ ሰበት ቱ፣ እት ኩለን አቃሊም ልትሸቀብ ቡ። ምናተ እተ አወለይት ደረጀት ለህለው ዴፍዐት ደራይብ ምን ለገብአት አቅሊም ዲብለ እተ መዲነት አስመረ ልትረከብ ናይ ዐባይ ዴፍዐት ደራይብ ቱ ለዳፍዖ። ናይ እለ ደረጀት ሰብ ተጃረት ለእሉ ለአዘቡ ወክ ለእሉ ሻቁ እብ ገበይ ንዝምት ወእብ ደፋቲር ሕሳብ ሰበት ልጻበጥ ወብዙሕ ለትሐባለከ ጋር ክምሰል አለቡ መስኡሊን ለመክተብ ልትሃገው። ኣብ ንግዲ ዝተዋፈሩ ከፈልቲ ግብሪ ኩሎም ነጋዶ ሓደ ዓይነት ኣይኮኑን፣ ማለት ደረጃታት ኣለዎም። ኣብ ንግዲ ብንግዳዊ ሕጂ እቲ ናትና ስርዓተ ግብሪ ብዓይነት ንጥፈት እዩ ዝኸይድ። ከራይ እቶት፣ ናይ ግብሪ ደሞዝ፣ ንግዳዊ እቶት፣ ናይ ንግዳዊ ሕርሻ ተባሂሉ ናብ ኣርባዕተ ዓበይቲ ኣርእስታት እዩ ዝምቀል። ሕጂ እቲ ንግዳዊ እቶት ዝበሃል ነቶም ከፈልቲ ግብሪ ኣብ ንግዳዊ እቶት ዘለዉ ዓበይቲ ከፈልቲ ግብሪ ንብሎም ደረጃ ሀ ወይ ከዓ ደረጃ ኤ ኢልና፣ ካታጎሪ ኤ ኢልና ንጽውዖም፣ ልዕሊ 1 ሚልዮን ኣብ ዓመት ምንቅስቃስ ስራሕ ዘለዎም፣ ወይ ከዓ ኩሎም እዞም ሓላፍነቶም ዝተወሰነ ናይ ማሕበራት ማለት እዮም፣ ፒኤልሲ፣ ሓላፍነቱ ዝተወሰነ ብሕታዊ ማሕበር፣ ኩባንያታት፣ ናይ መንግስቲ ትካላት፣ እዞም ኩለን ኣብ ዓበይቲ ከፈልቲ ግብሪ ተባሂሎም ወይ ከዓ ደረጃ ኤ ከፈልቲ ግብሪ ተባሂሎም ዝፅዋዑ እዮም። ኣብቶም ናይ ንግዲ ሲ ኤ ተባሂሎም። እዚኦም ሕጂ መዛግብቲ ሕሳብ ክሕዙ ዝግደዱ እዮም። ናይ ኣታውን ወፃእን፣ ናይ ፕሮፊት ኤንድ ሎስ ስቴትመንት ኢልና ንፅውዖ፣ ናይ ባላንስ ሺት፣ እዚአን ክልቲአን ከዳልዉ ናይ ግድን ይግደዱ ማለት እዮም። ተደይዳልዮም መቕፃዕቲ ኣለዎም። መዛግብቲ ሕሳብ ብግቡእ ሒዞም ክሰርሑ ዝግብኦም እዮም እዚኦም ማለት እዮም። እዚኦም ካብ ወርሒ 1 እስካዕ ወርሒ 4 መወዳእታ ዘሎ ናይ ግብሪ ናይ ዝሓለፈ ዓመት ኣታዊኦም ኣፍሊጦም ግብሪ ክኸፍሉሉ ይግባእ፣ ዘድሊ መዛግብቲ ሰነዳት ሒዞም ማለት እዮም። ደረጃ ለ ንብሎም ወይ ከዓ እቶም ካልኣይ ደረጃ ንብሎም፣ ደረጃ ለ ወይ ካታጎሪ ቢ ንብሎም ከዓ ልዕሊ 200,000 ምንቅስቃስ ስርሖም እስከ 1 ሚልዮን ዝኾነ ኣምፃኢ፣ ኣከፋፋሊ፣ እዞም ኣፍራዪ ኣብ ደረጃ ቢ ዝስኳዕ፣ ደረጃ ሲ ኣይወርድ እዩ። እዚኦም ከዓ ናይ እቲ መዝገብ ዝሕዝዎ ካብቶም ናይ ደረጃ ሀ ዝትሕት ዝበለ ናይ ኣታውን ወፃእን ናይ ፕሮፊት ኤንድ ሎስ ስቴትመንት ጥራይ ክሕዙ ዝግደዱ እዮም። እስካዕ ወርሒ 3 ዘሎ ግዜ ከዓ ኣታዊኦም ኣፍሊጦም ግብሪ ክኸፍሉ ግባእ ማለት እዮም። እቶም ደረጃ ሐ ንብሎም ወይ ከዓ እቶም ታሕተዎት ከፈልቲ ግብሪ ንብሎም ትሕቲ 200,000 ምንቅስቃስ ስርሖም ማለት እዮም። እዚኦም መዝገብ ሕሳብ ክሕዙ ዘይግደዱ እዮም። ጥራይ ቅብሊት ክህቡ ኣለዎም፣ መዓልታዊ ኣታዊኦም ክምዝግቡ ኣለዎም። ንሕና በቲ ኣገባብ ናትና ጌርና ግብሪ ነኽፍሎም ማለት እዩ። ሰለስተ ካታጎሪ ንብሎም እዚኦም እዮም። እዚኦም ከዓ ወርሒ 1ን ወርሒ 2ን ዘሎ ግዜ ኣታዊኦም ኣፍሊጦም ግብሪ ክኸፍሉ ይግባእ ማለት እዩ። መጀመርታ እዞም ኣብዚ ዝኸፍሉ ናህና ከፈልቲ ግብሪ ልዕሊ 1 ሚልዮን መሸጣ ዘለዎም ኮይኑ ኣብ ሙሉእ ኤሪትራ እዩ ከዓ ናህና ዝርግሐ። ማለት ተን ካልኦት ኣብ ዞባ ማእከል ዝተደኮነ ጥራሕ ዘሎ ክኸውን ከሎ ኣባና ግን ኣብ ሙሉእ ኤሪትራ ልዕሊ 1 ሚልዮንን ወይ ከዓ ብPLC ማለት ብማሕበራት ዝጥርነፉ ትካላት ከፈልቲ ግብሪ ኣብዚ ይኸፍሉ ማለት እዩ። ካልኣይ ከዓ እዞም ኣብዚ ኣባና ዝኸፍሉ ዝበዝሕ ግዜ መዝገብ ሕሳብ ከቕርቡ ይግደዱ እዮም። እሱ ኩሉ መምርሒ ኣለዎ። ማለት ሓደ ሰብ 1 ሚልዮን ዝኣክል ከንቀሳቐስ እንከሎ ወይ መሸጣ ክገብር እንከሎ መዝገብ ሕሳብ ክሕዝ ይግደድ እንድዩ። እዚ ከዓ ስጋብ ክንዱ ኣታዊ ንዘለዎ ሰብ ከመይ ገይሩ ክገብር ከም ዘለዎ ይፈልጥ እዩ። እዚ ኣብኡ ደረጃ ንዝበጽሐ ሰብ ወይ ከፋሊ ግብሪ ከመይ ገይሩ መዝገብ ሕሳብ ክሰርሕ ከም ዘለዎ ይፈልጥ። ጥቕሚ ግብሪ እውን ኣጸቢቑ ዝፈልጥ ሰብ እዩ። ማለት ብዛዕባ ግብርስ እንታይ እዩ ግብሪ ስለ ዝፈልጥ ንባዕሉ እውን ኣታዊኡን ወጻኢኡን ክፈልጥ ስለ ዘለዎ መዝገብ ሕሳብ ኣዳልዩ ናባና ፋይናንሻል ሪፖርት ኢና ንብሎ። ኣታዊኡ ወጻኢኡ ወላ ናይ ካሽ ፍሎው ወላ ናቱ ባላንስ ሽት ሒዙ ኣብዚኣ የቕርብ። ብኡ መሰረት ከኣ ግብሪ ንስልዓሉ ማለት እዩ። ደራይብ እግል ልድፍዖ ለቦም ክሎም እተይ ለቦም አፍራድ ቶም። እለ ህዬ ምን ሸቃለ ሕኩመት እንደ አንበትከ እስክ ሐረስቶት ለልትከሬ ቱ። ምናተ ሐርስ እት ክልኤ ልትከፈል። ሐርስ ተጃረት ወሐርስ ዐድ ሐረስታይ ቱ። መሰለን፣ አስመረ ወደዋሒሃ ርኤነ ምን ገብእ፣ እት መክተብ እተይ ቀበት ዐድ ፍንቱይ መክተብ በ። እሊ እግል ተካኪን ወአርድ ዝራዓት ወንዋይ ለጋንሕ ቱ። እት አብዕድ አቃሊምመ ክምሰልሁ እግል ንዋይ ለጋንሕ ዌርኮ ልግበእ ወደራይብ ተጃረት እብ እለ ለእለ እበ ገበይ ቱ ለልትደፈዕ። እግል እለ ጋንሕ ለተህየበ ሐብሬ ህለ። ክፍልና ንሰለስተ ንኡሳን ዞባታት፣ ንኡስ ዞባ ጋላ ነፍሒ፣ ንኡስ ዞባ በሪኽ፣ ንኡስ ዞባ ሰረጀቓ፣ ንሰለስቲኤን ንኡሳን የጠቓልል ማለት እዩ። ስለዚ ካብቲ ከባቢ እቲ መጺኦም እዮም ኣብዚ ዝኸፍሉ ኣብዚ ማለት እዩ? ዝኸፍሉ። ኣብዚ ከባቢ ማይ ጨሆት? እወ። ኦኬ። ዳርጋ መብዛሕትኡ እቲ ከባቢ፣ ከባቢ ናይ ሕርሻ እውን ኣለዎ መስለኒ። ከባቢ። ንግዳዊ ንጥፈታት እውን ኣለዎ፣ ናይ ድኳናት እውን ካሊእ ካሊእ። ብኸመይ ኢኹም ትሕዝዎ? እቲ ንግዳዊ ንጥፈት ልክዕ ከምቲ ናይ ካልኦት ቦታታት በብዓይነት ንግዱ ብኸምኡ ኢና ንሕዞ። ድኳን ዘለዎ በቲ መምርሒ መሰረት በናይ ድኳን፣ ቤት መስተ ዘለዎ ከምኡ፣ ቤት ቁርሲ ድዩ ካልእ ድዩ፣ ኩሉሲ ሓደ ዓይነት እዩ ኣሰራርሓ፣ ምስተን ካልኦት ዝፍለ ነገር የብሉን። ሓንቲ ትፍለ እዛ ናይ ሕርሻ መሬትን ገጠርን እያ ኣባና ትፍለ። ንሳ ኸዓ ናይ በይና ኣለዋ ኣባል። እቶም ምምሕዳራት ዝኣከብዎ ሕሳብ ሒዞሞ መጹ። ንሕና ኸዓ ቅብሊታት ንህቦም መጀመርታ ማለት እዩ። መስርሒ ቅብሊት ኣሎ፣ ፎርም ኣሎ፣ ንሱ ማሊኦም ገንዘብ ኣኪቦም ምስ መጹ፣ እቲ ሕሳብ ኣረጋጊጽና፣ ምስቲ ዝቆረጽዎ ቅብሊታት ኣረጋጊጽና ኣታዊ ከም ዝኸውን ንገብሮ። ወራት ተጃረት ምን አምዕል ዲብ አምዕል ዲብ በዝሕ ወዲብ ልትጠወር ሰበት ገይስ፣ መጥመጦሩ አላት መሻቀይ ኮምፕዩተር ምስል ሸበካቱ ኩሉ ለአሽቃሉ እግል ልትጠወር ወጅብ። እት እሊመ፣ ገሌ ሽቁል ልሸቄ ክም ሀለ ወእግል አስነዮቱ ገሌ ወክድ ክም ነስእ፣ አሰይድ ዮውሃንስ ይስሐቅ ሙዲር ዓም እተይ ቀበት ዐድ ለአፍህም። ዝኾነ ይኹን ስራሕ ብናይ ኮምፒውተር ሓገዝ ክትሰርሖ ከለኻ፣ ብሕልፊ እዚ ናይ ስርዓተ ግብሪ፣ ብኮምፒውተራይዝድ ብዝኾነ ኣገባብ ክትሰርሖ ስሉጥነት ንኸምጽእ ኢልካ ኢኻ ትሰርሖ። ነቲ ስራሕካ ስሉጥነት ንኽህበልካ ኢኻ ትሰርሖ። እዚ ንሕና ካብ 2003 ጀሚርና ኢና ናይ ኮምፒውተራይዜሽን መደብ ጀሚርና። 2003 እስካዕ 2013 ን10 ዓመት ዝኸደ ሓደ ፕሮግራም ነይሩና። ነቲ ምምዝጋብን ረሲት ምሃብን ጥራይ ሲስተም እዩ ነይሩ። እዚ ኣብ ኣስመራ ጥራይ ማለት እዩ። ኣብ ኣስመራ ዘሎ ኣብያተ ጽሕፈት ብነፍሲ ወከፍ ቤት ጽሕፈት ከኣ ናታ ሰርቨር ሃልይዋ ብናታ ሲስተም እያ ክትከይድ ጸኒሓ። ኣብ 2013 ምስ ኢንስቲቱሽን ቴክኖሎጂ ኤርትራ ብምውህሃድ ብዝተገብረ ስምምዕ ኤሪታስ ዝበሃል ናይ ኤሪትሪያን ታክስ ኣድሚኒስትሬሽን ሲስተም ዝበሃል ኣብ 2013 ኣማዕቢልና ኣብ ዞባ ማእከል እውን ተግቢርና ማለት ኢና። እዚ ሕጂ እቲ ሲስተም ካብ ምምዝጋብ ክፋሊ ግብሪ ኣትሒዝካ፣ ድሓር ድሕሪኡ ናይ ኣታዊ ምፍላጥ፣ ምኽፋል ብረሲት ብናይ ኮምፒውተር፣ እቲ ስራሕ እውን ብኩሉ ብኮምፒውተራይዝድ ብዝኾነ ሲስተም እዚ ስራሕ ኣካይድና። እዚ ስራሕ ክካየድ ከሎ ከኣ እተን ናይ ኣስመራ ኣብያተ ጽሕፈት ብምሉአን ብኔትወርክ ከም ዝራኸባ ኮይኑ ከምኡ ዓይነት ስራሕ ሰሪሕና ማለት ኢና። እዚ ሕጂ ኣብ ኣስመራን ኣብ መንደፈራን እዩ ተተግቢሩ እምበር ኣብ ካልኦት ኣብያተ ጽሕፈት ኣይተተግበረን። ሕጂ እዘን ኣብ ኣስመራ ዘለዋ ኣብያተ ጽሕፈት ዝሓለፈ ዓመት ዋላ ቅድሚኡ ዝነበረ ዓመት ናይ ኮኔክሽን ጸገም፣ ማለት እቲ ሲስተም ሲ ብሓደ ሰርቨር ስለ ዝሰርሕ ናይ ኮኔክሽን ጸገም ኣለዎ። ስዊች ዝበሃል ድሕር ደኣ ቀይርና፣ እቲ ኔትወርክ ኢንፍራስትራክቸር ተመሓይሽና፣ ክመሓየሽ እዩ ዝብል ናይ ኤክስፐርት ናይ ኣይቲ ክኢላታት ሓበሬታ ብዝሃቡና መሰረት ብዙሕ ወጻእታት መንግስቲ ጌርና፣ ንምምሕያሹ ፈቲና። እቲ ኔትወርክ ተመሓይሹ፣ እቲ ማለት እቲ ዋይድ ኤሪያ ኔትወርክ፣ እቲ ኮኔክሽን ጽቡቕ ከይዱ ማለት እዩ። ኮይኑ ግን ኣብቲ ሲስተም ዲዛይን፣ ሲስተም እቲ ዲዛይን ክኸውን ከሎ፣ ኣብቲ ናይ ፕሮግራም ዲዛይን ክኸውን ከሎ፣ ኣብቲ ኣፕሊኬሽን ሲስተም እቲ ዲዛይን ክኸውን ከሎ፣ ነፍሲ ወከፍ ቤት ጽሕፈት ነናታ ሰርቨር ሃልይዋ፣ ኣብ ሙሉእ መዓልቲ በታ ሰርቨር እንዳተጠቕመት ክትሰርሕ እሞ፣ ደሓር ምሸት ከኣ ነንሕድሕደን ክራኸባ እዩ እቲ መደብ ነይሩ። ግን ኣብቲ ክስራሕ ከሎ፣ እቲ ኣፕሊኬሽን ክስራሕ ከሎ ብሓንቲ ሰርቨር ኩሉ ከም ዝኾነ፣ ሕጂ እቲ ናይ ዲዛይን ፕሮብለም ከም ዝኾነ ሕጂ ሎሚ ዓመት ኣብ ወርሒ 6 ወርሒ 7 ኣብ ዝገበርናዮ ገምጋም ፈሊጥና ናይ ዲዛይን ፕሮብለም ከም ዘለዎ። ሕጂ እንታይ ኢና ንገብር ዘለና? ሕጂ እቲ ሲስተም ብሓንሳእ ብዙሕ ሰብ፣ ብሓንሳእ ብዙሕ ሰብ ከፋሊ ግብሪ ብሓንሳእ 30፣ 40፣ 50፣ 60፣ 70 ሰብ ጽዕነት ክበዝሖ ከሎ ይዝሕል። ሕጂ ነዚ ንምእራም መሰረታዊ ለውጢ ኣብቲ ናይ ኮምፒውተር ሲስተም ምግባር ከም ዘድሊ ኣሚንና፣ እዚ ኸኣ ግዜ ዝወስድ እዩ። ሕጂ እውን ካብ ናይ ከምኡ ስራሕ ኣብ መንጎ ወፅየ መፅየ ከምቲ ዝሓበርኩኻ፣ ነቲ ሲስተም ሙሉእ ንምግባር ንሰርሕ ኣለና ብዝለዓለ።